ຈິງໆ ເປັນຄົນອີສານບໍ່ຄະນີ້? ເປັນຄົນອີສານຄ່ະ ເປັນຄົນຂອນແກ່ນ. ຂອນແກ່ນ ເປັນຄົນອຳເພີເຂົາສວນກວາງ. ທີ່ເທີມັກບອກວ່າໄກ່ຍ່າງເຂົາສວນກວາງ ໄກ່ຍ່າງເລີດ ລ້ຳນັ້ນລະ ເປັນຄຳຂວັນຂອງອຳເພີ. ວ່າຈັ່ງໃດ? ໄກ່ຍ່າງເລີດລ້ຳ ຖ້ຳກິນນະລີ ສີເມືອງແອມໂບລານ ເປັນຟີລປະມານວ່າ ອຳເພີເຂົາສວນກວາງຊິຢູ່ລະຫວ່າງຂອນແກ່ນກັບອຸດອນເນາະ ມັນເປັນທາງໃຫຍ່ເນາະ ບ້ານເຮົາຕິດ ທາງໃຫຍ່ ແປດເລນ ແປດເລນ. ຖ້ານຶກເຖິງຂອນແກ່ນ ເຮົາຕ້ອງນຶກເຖິງອີ່ຫຍັງ? ຜ້າໄໝ. ອໍ ລ້ຽງໝອນລ້ຽງໄໝແບບຕ່ຳທໍຜ້າ. ຊຸມື້ນີ້ກໍຍັງເຮັດ. ມີ ນີ້ຜ້າໄໝຂອນແກ່ນໝົດເລີຍນີ້ ແບບວ່າເອົາມາໃສ່ມາຫຍັງ ອາດຈະບໍ່ໄດ້ທໍເປັນສະໄບແດ່ ແຕ່ຂອນແກ່ນຈະເປັນເດັ່ນເລື່ອງຜ້າໄໝ. ນຶກເຖິງອັນພະທາດຂາມແກ່ນ ສຽງແຄນດອກຄູນໄປອີກ. ອັນນີ້ຄືຄຳຂວັນເລີຍ. ຄິດເຖິງທີ່ສຸດກໍຄືມະຫາວິທະຍາໄລຂອນແກ່ນ ເພາະວ່າເຮົາຈົບຢູ່ຫັ້ນເດ້. ອໍ ເຮົາເປັນໂຕແມ່ຢູ່ຫັ້ນ. ເຮົາເປັນໂຕແມ່ຢູ່ຂອນແກ່ນ. ກໍແອບຊະນີຢູ່ຊ່ວງໜຶ່ງ. Life Expo ມະຫະກຳສຸຂະພາບແຫ່ງປີ ລວມນະວັດຕະກຳສຸຂະພາບ ທອກປ່ຽນຊີວິດ ຄົບຈົບໃນງານດຽວ 15 ເຖິງ 16 ພຶສຈິກາຍົນນີ້ ລົງທະບຽນວັນນີ້ ເຂົ້າງານຟຣີ.